အားလုံးပဲမင်္ဂလာပါရှင်။ကျမတို့ရဲ့ channel လေးကနေပြီးတော့ပရိသတ်များအားလုံးကိုပြန်လည်ပြောကြားဆိုလိုက်ပါတယ်။ပရိသတ်များရှင်ဒီနေ့မှတင်ဆက်ပေးမှာကတော့တာယေသူခွန်ရှိတာထားတဲ့မောင်ရေကဲနဲ့ပောရိတာရမောင်ဖိုးလာဆိုတဲ့ဇာတ်လမ်းလေးကိုအစအဆုံးတင်ဆက်ပေးသွားချင်ပါတယ်။ဇာတ်လမ်းလေးမစတင်ခင်မှာတော့ကျမတို့ရဲ့ channel လေးကို like and subscribe နှိပ်သွားပေးဖို့တောင်းဆိုပါရစေရှင်။ဒါဆိုရင်ဇလန်လေးကိုစတင်ပြီးတော့နားဆင်ကြည့်အောင်လားရှင်။ဖိုးလာလေဆီယာမာလေးရဲ့အချစ်လူပွဲမှာအရေးနှိမ့်တဲ့အတွက်မျက်နှာမပြရဲပဲရွာနဲ့ဝေးရစီကိုထွက်လာခဲ့။ထွက်တာလာရတယ်။တက်ထွန်းကတော့တိတ်ပြီးမကျင်းနဲ့။ဟိုနှကောင်သာဝင်မလျှောက်ရင်အခုလောက်ဆိုဟိုငနဲ့တည်နေတော့ပြီ။ဒီနှကောင်ငါမကျင်းနဲ့ဘူး။တစ်ပင်အရှိန်အောက်မှာနားနေနေမကျင်းမနဲ့ရေရွံနေရဲ့။မိုက်မဲ့မိုက်မိတော့လေအဆုံးထိဆက်မိုက်ဖို့သွားမှာပဲ။မတက်နိုင်ဘူး။ဒီနှကောင်ရှောင်းငါလည်းနဲ့တက်ပြီးဆီယမာလေးကိုရှောင်းယူရမယ်ရှက်စိတ်မော်ပြီးကြံမိကြံအကြံစင်နေရော်တယ်။သုံးရက်ဆက်တိုင်းမနာတဲ့ထွက်ပြေးလာခဲ့ရအခုမှရွာကဘယ်နေရာဘယ်ရက်ကိုပင်ကြံခဲ့ပြီမဲ့မသိရော်ကြီးရွာတောင်ဘယ်ရက်မှကြံခဲ့ပြီမဲ့မသိဘူးငါဒီတောင်ကြီးရွာမှာပဲဆက်မြုပ်ပြီးနေရမယ်အဲ့လိုတွေ့ပြီးဖိုးလာတရတောင်ကြီးရွာလေးတဲကိုဝင်လာခဲ့တဖြည်းဖြည်းမှောင်ရိပ်တန်းလာခဲ့ပြီးတော့ရွာထဲမှာအသေးမိတ်ဆွေလည်းမရှိရကြောင်းကျွတ်တဲ့စီရဲ့မှာသာတဲဖို့ဆုံးဖြတ်လိုက်တယ်။တရကြီးကအချိန်ကာလကြာပြီတဲ့။ပြင်ကင်းတွေမှာတချို့နေရာမှာမရှိတော့။တမိုးမှလည်းမလုံးတလုံးဖြတ်ပြီးတော့တချို့သွပြားမှာကော့လန်ကလေးတိုက်တိုင်းတုံးအတန်မြင့်နေရဲ့။တာနီမှာလည်းခြားစားထားတာကြောင့်ဇေယကြီးမှာရိုင်းနေတဲ့ကြီးဖြစ်နေရဲ့။ဆုတ်ပြက်လိုက်တဲ့ဇေယကြီးမတက်နိုင်ဘူး။ဒီညတော့ဒီမှာပဲဖြစ်တယ်လို့အိပ်ရမှာပဲ။စိတ်မသက်မသာဆိုရင်းနဲ့ဇေယဘော်ကိုတက်ကအနားယူနေလိုက်တယ်။ဟဲ့ကထားစမ်းထားစမ်းဒီကျမင်းအိမ်ညမယ့်အချိန်မဟုတ်ဘူးကွာမင်းပါလို့တဲ့နဲ့တွေးရမယ့်အချိန်ရောက်နေပြီနားထဲဝင်လာတယ်ခက်မမအတန်ကြောင့်အိမ်နေရာမှာဘေဘီကိုစောင်းငယ်ကြည့်လိုက်တယ်ဘာတူလဲစကားပြောနေတာဘာတူလဲငါပဲကွာငါပဲမင်းအတုံးမကြလို့ငါပါခံခဲ့ရပြီဟာဥလုံးဥလုံးလားအေးကွာငါပဲထားစမ်းကူးချက်ချင်းအတန်သာကြားရပြီလူကူကမတွေ့ချင်းဖိုးလာလဲကြောက်လန့်လာပြီးတော့ဇရက်ပေါ်မှာထားကထပ်ပြေးဖို့လုပ်တယ်။မင်းပဲသွားမှာလေ။အခုချက်ချင်းငါရှိရဲ့ရွာပြင်တုတ်တန်ကိုလာခဲ့။ဗျာ။ဇေယမှာပြန်လဲတိတ်ဆိတ်သွားတယ်။ထိုစင်ခွေးတုတ်ကရွာလဲမှာကြီးအတိုင်းပြေးကဥနေကြတယ်။တက်တည်မရှိလိုက်တဲ့ခွေးတွေကွာ။ငါဘာလုပ်တယ်လဲ။ဥလုံးရှိရဲ့ဇေယတုတ်တန်ကိုသွားရမလား။တကယ်လို့ဥလုံးမဟုတ်ခင်ရော။ဖိုးလာတရားရွာပြင်တုတ်တန်ကိုသွားရကောင်းနှုတ်။မသွားရကောင်းနှုတ်နဲ့စီတုံချတုံဖြစ်နေရဲ့။ဘာပဲဖြစ်ဖြစ်ကွာ။ယောက်ျားပဲဥလုံးမဟုတ်တော့လဲဘာမှုစရာရှိလဲအဲ့လိုရတိပြက်ဆုံးပြက်ပြီးဇေယျပေါ်မှာဆင်းလာကရွာပြင်ကိုထွက်လာခဲ့မရင်နေသေးတဲ့ရွာဖြစ်တာကတချောင်းမှားမိတ်နေရကတချောင်းချောင်းခရီးကတိတ်မတွင်တာခွေးတအုပ်ကသူ့အနောက်လိုက်လာရင်နဲ့ဆွဲဆွဲငင်ငင်ဥနေခွေးဥတန်ကစက်သေးထားပဲကောင်းလာကြခက်တသွဲရှောက်နေမိရဲ့တအောင်ကြမှာတစ်ပင်ချင်းငယ်စုပေါက်ရာရွာပြင်တုတ်တန်ရောက်လာခဲ့လာရအောင်မှာမေဘုံမမို့တို့ကကျွတ်တူကြတဲ့တုတ်တန်နဲ့ရှိဇရက်ကတရေတပည့်ကြီးထိုင်နေတရားရောင်ဖိုလာကတုတ်တန်နဲ့ကိုညှော်ကြည့်ပြီးမမို့တွန့်ဆုံနေရဲ့ဝင်းကဟိတ်ကအဲ့ဒီအတန်ကသူ့နားလေးကိုဝင်လာခဲ့မထူးတော့ပြီးမလို့အရေးစွန်ကတုတ်တန်နဲ့ကိုဝင်လာခဲ့ဇယနာအရောက်မှာတော့လူတယောက်သူ့ကိုကြောပေးပြီးထိုင်နေတာကိုတွေ့လိုက်တာကြောင့်ဥလုံးလာအဲ့လိုမရတရေမေးလိုက်ချင်းအဲ့လူကသူ့ဘက်ကိုလှည့်လာတယ်အဲ့လူရဲ့မျက်ဝန်းအစုံမှာညအမောင်တဲမှာဆူရဲတောက်ပါနေရဲ့ဟုတ်တယ်ငါပဲဟဲ့ဦးလုံးကဘာလို့ဒီရောက်နေရလဲငါမင်းကိုစောင့်နေရမင်းဟိုစရာနှစ်ယောက်ကြောင့်အစီအစဉ်ပြတ်သွားရမလားဟုတ်တယ်လေဗျာအဲ့တော့ကျုပ်ကဘာပြန်လုပ်နိုင်မှာလဲဗျာမင်းချစ်သူဆက်မလေးနဲ့အတူမနေချင်လားဟာဗျာဘယ်လိုမေးလိုက်တာလဲအတူနေချင်လို့လို့ဦးလုံးစီကတော့အကူကြီးတောင်းခဲ့ရပဲမဟုတ်ဘူးလားအေးအဲ့ဒါဆိုမင်းကငါထပ်ပြီးတော့ကူညီမယ်ဆက်မလေးကိုလည်းရမယ်ကိုနှကောင်ကိုလည်းပြန်ပြီးပညာပေးလို့ရတယ်။ဘယ်လိုလဲ။မင်းစိတ်ဝင်စားလား။တော်စက်မှာဗျာ။ခမရကိုယုံစားမိလို့ကျုပ်အခုလိုရွာကနေထွက်လာရတာလေ။အောက်မှာလည်းပြောစက်မှာ။တိတ်ဆိတ်နေတဲ့တုတ်တံမြေကိုဖိုးလက်ကဖြိုခွင်းလိုက်ရာဖက်တင်တန်းပင်ထက်သွားတယ်။ဦးလုံးကဖိုးလက်ရဲ့ရည်တံကြောင့်ဒေါပွားသွားပြီးကြောက်မွက်ဝဲကောင်းတဲ့မျက်ဝန်းအစုံနဲ့စိုက်ကြည့်လိုက်ရာရည်တံမှာပြုတ်သွားတယ်။ငါ့ကိုမယုံကြည်သလိုမှတ်လောက်ရင်နဲ့ငါပညာကိုမယုံရင်နေမစော့ကားနဲ့ငါလှုပ်ထက်လိုက်ရင်မင်းဒီတုတ်တန်ကနေပြန်မထွက်နိုင်ပဲဖြစ်သွားမယ်နားလေလား
อุลงเย่แค่หาสักการณ์เดียวสูชาจะไม่ไปกันเนี่ยจะไปจ้าพูดละกันกูเงาทลายเดี๋ยวไปเลยไม่งั้นไปอัดเล็กขนาดเจ้าก็อารมณ์พิเศษเท่าขมยาไปเลยกูนี่มาเลยไม่งั้นเป็นยังกูสักขยามีป่ะขมยาเอ็ดที่ยุ่งเนี่ยเป็นยังไงกูเจ้าก็สักขยามีเฮาละขมยาเอ็ดเป็นยังก็จะบ้าเสียเปล่าที่บ้ากันเนี่ยเรื่องตัวเองเบลล่ายามาแล้วพี่มารอที่จังเลยไม่ชอบกูเหรอกูสูไม่เอาที่ว่าลงก็ เอาด้านซ้ายเลี้ยวมาที่เอพีมีนี่จ้าบีมีเอียนชิบาร์สุดเสียมาเลยก็มีกูชี้แต่ช่วงนี้บีสวะมีตีเต้นเนี่ยพูดอะไรเอชัยกูที่ที่มีมีจีบอยู่ไรเดียดเว่มาแข่งเซนเซ่ด้วยก็จ้าไม่อยากพี่เนี่ยอุลงก็จะมีแต่สวะบีใช่ไหมเจ้ากูหลบพี่อะไรพูดนักกังจ้าพูดนักกังกูจุดแต่ไม่เจียวบีอะมีเอ็กกูปงเซนตายสวยเนาะพูดนักกังกูที่บุญเดียวเนี่ยถ้าจังเรียกมาเข้าผู้กังเลยไงงาเบลล่าไม่มีเซนซ่าที่นักกังลาบีเนี่ย มอนนักขัดวิสามีเช่นกันเว้ยจุดเต็มไปบ้างที่นักเอาจุดเต็มมาเจนอะไรไหมที่เป็นยาคุณชูไลโลจะเอาไปจีเจนเลยจีบ้าสิโรน้ำว่าน้ำขนาดเล็กแค่ไม่บ้าเธอตาจ้าพูดอะไรเงี้ยหน่ะมาแค่จะไปนี่ยันนี่มิ่งตีจ้าเวลาเก่าเลยตีจ้าเลยบ้าจุดตีจ้าจะส่งเบียบไปเก๋ตาสวยเลยซาเลยจ้าสุไม่เอาไปดีก็คงชุดอะไรบ้าด้วยเอาไปช่วยมาเลยอุลงงานเบื่อใจเลิกเสียมาจะคุยเบียวยาวไหมไม่กูว่าซาเบียว เอาเสียเตรียมไหมเนาะมิ้นใส่เทก้าลุลุลล่าเนี่ยเตรียมมาแกเบียเจ้าเลี้ยเตรียมมาเลยเจ้าใส่เทก้าลุลุลล่าเนี่ยกูเตรียมมาเลยเบียเจ้ากูเป็นยาเต็มไปเสียมาอูหลงเลยเจเนสาพี่ยองไหนไปเลยเอจีเรามาอายุกังพี่พี่จีกูเท่าไรเบียพี่ยองไหนต้องไหนกูทวีกันสามเบียทอนี่ไรเด้ปีรอพูละกูอายุกังใช่ไหมท่านเสียไรเบียเนี่ยเราไม่ได้ขนาดเด้แกงาเด็บไปบาดเดินจ้าจ้าบาดไปดูดมันแล้วเนี่ยงาเดียวลงเชียเนาะ เอซีไม่พี่ไม่เจนที่นี่ก็หนีมาถ่ายอ่ะบุงานเปล่าไม่ถ่ายจ้าละงานแม่ได้ยุ่งนี่ละกูน้าใส่ถังมีมาถ่ายต้องเจอคนในเจมยาวดานี่มีเอชิมาชินีพอได้ตีอยู่เทก้าอัตตาตรงนี้กูมาก็มาเจนสายามีจ้าละโอเคพยองไหนมีอย่างจ้าตัวเอชิมาชีตีอยู่เทชีตัวเซนเซนเซนทันนี่อัตตาตรงนี้กูอัตตาตาเมียนี่ยัยเล่นยุทธิตาอัตตาตรงนี้มาตัวอเมียมาไม่ตัดดีจ้าเว้ยขณะมาอุลงกาตัวน้ำเลยเด็กกาดากูองแคมเบีย มาดูมาเจอชนิดตัวเล่อุลงยุติมยาโกน้ำเล่ปีเมน้าใส่ทางในไรเดจ้าอาจามารออุลงหาทัดทียาเล่ตัวเล่กาดาโกทักกาดเล่เล่ชนิดตัวเล่อริทักกาดเล่เล่ชนิดกาดาซาดาโกเอชีตัวสามเมลัยเดต้องเจอคนในเจมยาวดานีตัวเล่เอชีชีอัตตาโรโกไม่ยัดเย่แรงเก่าไรบีสามเมลโลเสียวงเจมาปงตะเดนอสงชีเอเดียดเสวิกาอริอัตตาโกลุยบุชาวชีไลโผล่ละเล่อริอัตตาตรงนี้กู แต่ยัดเสียเลือดเทอปามาแค่ไหนน่าจ้าแม้จะได้กูจะคุยไปจะคุยเก่าเท่าไรไหมน่าสงสารอาตาสารีอารมณ์กงเสียนตัวเบียวตัวเมียนี่ยาเลยแต่ยัดเสียมาตัวสีกันลาเบียวเปลี่ยนตัวจากกันเลยฮ่าฮ่าฮ่าอามีกว่าอามีอามีอุลงเย่ยี่แต่จ้าแต่สุดโอ้แต่เปลี่ยวกาท้าเปลี่ยนตัวเดียวคุยเลยคุยเล่นทุกอะไรอุดันเสียจีเปลี่ยวกาเสียส่วนเงี้ยอุนิจัยอ่ะปูเรียบยาจะวันนี้มาเอเชียปูนี่เปลี่ยวกา แต่ยัดเจ้ามาโพล่าเดียวช่วยใจเบียงกาลูลุนเลยที่ข้าอุลงกาเมียปัจจุบันอาจจะลูดาสารมาลูอากูรู้พี่จ้าเก่าเนี่ยขณะนี้มีแต่ตัวเลยไหมเมียกูกาตามแม่ลูมาเข้าตัวบูบริตารามมองอ่างได้ลูกจ้าพี่ตัวบีกว่าฮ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 ่าพี่สาวสาวเจ้าสาวลูดาเข้าละลูดาสวยสกาจ้าโพล่ามาเอ็นเจนตัวเลยฮ่าฮ่าฮ่าไม่เอ็นเจนมาเนี่ยเก่าเนี่ยน่าสวย มีอัตวีตากาที่ลูตากูเวจ้องด่านี่เลยไหมกูว่าทราบอยู่มีอาข้องเปล่าเลยพี่ส่งตัวไปมีตะขาเขยพ่อหัวเต็มไปเทียบยากูรังจอดตัวเลยไหมจะปัจจุบันเสนอแล้วเดี๋ยวลาไปดูแล้วเดี๋ยวลูตาเทสายมีอาส่วนเลยที่เธอมากจีหลังมากกว่าอุลงกาที่จะกางกูอายาสวาสุรีจะเอามาพูดอะไรแหวนปูนี่เรื่องวุฒินาเปลี่ยนตัวไปอ๋ออันนี้เปียผิวลาเดือดแค่สาลายาย เจ้าคณะกูจะคู่เราอ้ายนี่พี่ว่าไปอยู่พ่อบ้านนี่เดือดแค่สายใหญ่แกถ้าส่วนเสียปกาเซนบีคงจีเซงกว่าพูดอะไรเสียปกมาเซนบีมีแค่พี่เมียนี่ยามากระดังใจกาเฉลยเดียปีอันนี้อ่ะปกูมั่วใจกาอายุบีคงไรโตโตแต่เดชีอเมียนซงเต็มเป็นเทงาบีกันจอดเดือดไว้ขณะมาเนี่ยตาสว่าเปลี่ยนใจลาไปอยู่เจ้าที่ตุ๊กตาชีเอเมียนซงเต็มเป็นเทดังจอบีอยู่คงไหนมีพี่ฮ่าฮ่าฮ่า
ဒါအစပဲရှိသေးတယ်ကောင်းကြီးရဲ့မင်းမှတ်တာအခုညကနေစရည်လို့နောက်ရပောင်း30တီမှာမင်းဟာဒုတိယမြောက်တနင်္လာလူသားရဲ့အသားကိုစားရမယ်ကောင်းကြီးဒါဆိုကျုပ်ဒီညစားတာကဟုတ်တယ်ကောင်းကြီးဒီညစားတာကတနင်္ဂနွေနေ့နဲ့ရဲ့အသားပဲဒီအတိုင်းပဲနေ့နဲ့အစင်လိုက်ခုနှစ်နေ့နဲ့ရောက်သွားရင်မင်းဟာဘသူမှမနိုင်တော့တဲ့လူတစ်ယောက်ဖြစ်သွားပြီကောင်းကြီးရဲ့ဒါဆိုရင်ကျုပ်ဟိုနှစ်ကောင်ကိုပညာပေးလို့ရပြီလားအဲ့ဒီနှစ်ကောင်မကဘူးစိတ်တဲ့လူကိုစိတ်တယ်လို့လှုပ်လို့ရသွားပြီကောင်းကြီးရဟာဟာဒါပေမဲ့တခုတော့မှတ်တာနော်တတ်မှတ်ထားတဲ့ရက်တွေမှာလူသားမစားခဲ့ရရင်တော့မင်းဟာဘသူမှမကင်နိုင်တဲ့သေဆုံးခြင်းကိုရောက်လိမ့်မယ်ကျုပ်အဲ့လိုတော့အဖြစ်မခံနိုင်ဘူးဗျာထို့စဉ်တုတ်တန်တဲ့မှာခွေးမှန်ဖီတန်ကြားလိုက်ရတယ်ဦးလုံးတို့လည်းအတန်လာကိုကြည့်လိုက်တော့နွားမတန်တော့ရှိရဲ့ခွေးနဲ့ကြီးနှစ်ကောင်နဲ့အရက်ရှည်ပြီးအယုတ်ဆူအကြီးတန်လာတဲ့တရဲမကြီးကိုတွေ့လိုက်ရတယ်မဖဲပါငမိုက်သားတင်းကရေရဆဆငါပိုင်တဲ့တုတ်တံမြေမှာအစင်လာလို့ရရဲ့ပေါ့မဲကြီးဒီနှကောင်ကိုတစစီဆွဲဖက်လိုက်စမ်းဟဲ့ခွေးနဲ့ကြီးဖေးလာဖိုးလာကနားလက်နဲ့ဆေးရလိုက်ရခွေးနဲ့ကြီးမှာအနောက်ကိုလွင့်ထက်သွားတယ်သူ့ခွေးနဲ့ကြီးလွင့်ထက်သွားတာကြောင့်မဖဲဝါကြီးစိတ်ဆိုးသွားပြီးတော့လက်ရှည်ကြီးကိုစန့်ထုတ်ကရိုက်ပြလိုက်တယ်ဦးလုံးကလှမ်းပြီးကထားပြီးမယ်နှမီတော့ပဲအင်းငနဲ့နေအောင်ရိုက်ခံလိုက်ရတယ်ထိုင်းမဲ့ဖိုးလာကအဆောင်တင်းကောင်းပြီးမိုးပေါ်ခုန်တက်လိုက်ရရိုက်ခံရသူမှာဦးလုံးမင်းဖြစ်တော့တယ်အူလုံရဲ့အားဆွေအသက်နှစ်ကြီးသာပြုတ်နိုင်ပြီးညီပေါ်မှုမှုတွေကြမှာနှိမ့်သက်သွားတော့တယ်။မဖဲဝါလည်းဦးလုံကိုတေးချဆက်ကြည့်လိုက်ပြီးငါပိုင်တဲ့နေရာမှာရုံညက်နဲ့အစင်တွေလာလို့တဲ့သူတွေဒီတေးချင်းနဲ့ပဲထိုက်တယ်နဲ့နေကြီးထလာစမ်းခဲဝဲဝဲကိုလွှင့်ထက်သွားတဲ့နေကြီးကိုခေါ်လိုက်ပြီးလက်နဲ့ကောင်းကိုပုတ်ပေးလိုက်ရနေကြီးမှပြန်ပြီးတော့တက်တာလာတယ်။အဲ့နာအမောင်တို့တွေကိုဝင်ရောက်ပျောက်ကွယ်သွားတယ်။ကောင်းစုချေပါလို့အမြင်ရတယ်ရွာတန်းရှိကကုံတဲ့ပွဲစားပင်နဲ့အမဲစီကားနဲ့ရွာသေးရွာဖြစ်တယ်။ဘုခင်မောင်တို့လှမရလဲမကြသေးခင်ကမှဖြစ်ပျက်ခဲ့တဲ့ဖြစ်ပျက်တွေကြောင့်သမီးငယ်ကိုအစိုးရလုံးမှထက်စေကအင်ကိုပြန်ခေါ်ထားလိုက်တယ်။နှင်းရုပ်ဖြူမှာမိမိကြောင့်ဖြစ်ပျက်ခဲ့တဲ့အဖြစ်ကြောင့်အပြည့်ရှိတယ်လို့ခန့်စားနေရတယ်။ကိုတက်ထွန်းလိုအခွင့်အရေးမယူတက်ခဲ့တဲ့ယောက်ျားကောင်းကိုလည်းသူမှမလေးစားပဲမနေနိုင်။အဖသမီးကိုမနဲ့ကြရင်ချောင်းရှိရွာကိုလိုက်ပို့ပေးပါလား။ဟေးသမီးလေးအဲ့ဒီကိုဘာသာလုံးပါလဲကွရွာသူရွာသားတွေနဲ့ကိုတက်ထွန်းကိုတောင်းပန်ချင်လို့ပါဘာဆိုင်လို့တောင်းပန်ရမှာလဲသမီးရဲ့အခုဖြစ်သွားတဲ့ပြဿနာကသမီးနဲ့လည်းမဆိုင်သလိုကိုကလေးနဲ့လည်းမဆိုင်ပါဘူးမနာလို့ဟွန်တူစိတ်နဲ့ကို့တငယ်ချင်းပေါ့အကြံရုပ်မှာကဲကိုကောင်နဲ့ပဲတက်ဆိုင်တာပါဒါကြောင့်မလို့သမီးဘယ်မှသွားစရာမလိုပါဘူးဟုတ်တယ်သမီးလေးဖြစ်ပျက်ခဲ့တဲ့မြောက်ဝေကြီးဆက်တယ်လို့ပဲမှတ်ပါကွတုတ်တံမှာထွက်လာပြီးနောက်ခြေဦးတရာလျှောက်သွားတယ်အစင်တက်ချင်းရောက်တိုင်းလိုအပ်တဲ့လူသားကိုတဏှာမဟုတ်တဏှာမှာရှောင်ရှာရယ်ဖိုလာရဲ့အစွမ်းမှာလေတဆင့်တက်ပြီးတိုင်းပို့ပို့ပြီးတိုးလာတယ်။အခုမှသူ့အစွမ်းမှာတာမန်ဆရာရီမနိုင်နေတော့ချေတခုတော့ညမှာချောင်းရှည်ရွာကိုတက်တဆိတ်ပြန်လာခဲ့။အရေယာတိုင်းဟာအရင်ကအဲ့လိုရှိနေသေးပေမယ့်ဆရာမလေးကရွာမှာမရှိတော့ချေထို့အတူသူ့ရဲ့ငယ်ပေါင်းဖော်တက်ထွန်းမှာလေရွာဦးကျောင်းမှာရာသက်ပန်သာသနာ့ဘောင်ကိုဝင်သွားခဲ့ပြီ။သူကိစ္စမှာဝင်းရှုပ်ခဲ့တဲ့ဆရာနှစ်ယောက်ကလည်းဘယ်ရောက်လို့ဘယ်ပေါက်ဖမ်းမသိတော့ဆရာမလေးကဘယ်ရောက်သွားပြီလဲကိုငနေလေးသာသနာ့ဘောင်ဝင်သွားပြီဆိုတော့ဆရာမလေးထားခဲ့လို့ယူသွားပဲနေမယ်ဆရာမလေးကိုတွေ့အောင်ရှာရမယ်ရက်30ပြည့်တိုင်းလူသားစားလိုက်အဆင့်တက်လိုက်နေဖိုးလာမှာလူတစ်ပိုင်းဘလူတစ်ပိုင်းဖြစ်နေတယ်အခုညာလေအဆင့်တက်ရမှာဖြစ်တော့အတုံးဝင်မဲ့သားကောင်ကိုရှာနေတယ်တကူသောနေ့မှာဖိုးလာတောင်ကျေတချောရှိရွာလေးကိုလက်လေသွားလိုက်နေတယ်အဒူဘာပေါ်တဲ့လူတဆူနဲ့စုံနေအမလေးငါသားရဲ့ငငယ်ရွယ်နဲ့အဖြစ်ဆိုးလာကြည်လားကွအမေဘလို့ဖြေရမှာလဲအဒူဘာနောက်မှာအမျိုးသမီးတဦးကရင်ဘတ်စီတီကဝမ်ဘတ်တနေငိုကြွေဖိုလာကအဲ့လူဆူရဲ့အနောက်ခလလန်းမှလိုက်လာရင်လည်းအခြေအနေကိုစောင့်ကြည့်နေတယ်တအောင်အကြမှာအဒူဘာပေါ်တဲ့လူတဆူလည်းအဒူဘာကိုမြေချပြီးတော့အရှိုးရှိုးပြန်သွားခဲ့တိုင်းပြည်ရတဲ့ပက်ကလာမိုးရွာသည်နဲ့အခန်းသင်ဆိုတယ်လို့ဖိုးလာလေမိမိလူအပ်တဲ့လူရဲ့အသားကိုအစင်သင်ရလိုက်တာကြောင့်ပျော်ရွှင်မြို့ထုံးနေလူရဲ့လူချီပြတ်သွားတာနဲ့နောက်ရောက်တဲ့အထိမဆောင်တော့ပဲတုတ်တန်တဲဝင်ကအလောင်းကိုဖော်တော့တယ်အလောင်းရဲ့မြေပုံမှတ်တိုင်မှာကမောင်ဆဲမောင်အသက်20လို့ရေးထားတယ်ဖိုးလာလေသူ့ရဲ့အလောင်းမှာအင်္ဂါအစုံကိုရှုကတုတ်တန်မှာထွက်သွားတယ်ဖိုးလာလေအစင်တက်ရင်နဲ့နောက်ဆုံးမှာစနေသမီးအလှည့်ကိုရောက်လာခဲ့ဒါပေမဲ့သူ့လူအပ်တဲ့စနေသမီးမှာအတဲ့ရွယ်ကအလွန်ကွာချနေ
နောက်ထပ်လာပြင်းညမှာဆိုတော့တိတ်ပင်မလို့တော့သေး။ဒါကြောင့်တရွာဝင်တရွာထွက်ပြီးစနေသမီးရှာဖို့တော့ထွက်ရရတယ်။နေယူဖြူလဲသေးချင်းသားကိုမနိုင်မနေဆွဲပြီးမိခင်ဖြစ်သူနောက်အမိလိုက်နေကြတယ်။မိခင်ဖြစ်သူမှာတပတ်စာအတွက်ဈေးသုံးလို့မပြီးနိုင်တော့သေး။အသားငါးတန်းကိုဝင်သွားစဉ်လူတစ်ယောက်ကသူမရဲ့ပကုံကိုဝင်တိုက်သွားရာခြာကနေပင်ဖြတ်သွားတယ်။သူမလည်းဈေးချင်းသားကိုချပြီးဝင်တိုက်သွားရင်လူကိုရန်တွေ့မယ်အလို့လူရှုပ်သွားအောင်ဘယ်သူမှမသိရောကြီးကဲနေရလားမသိဘူးဒီလောက်လူတရားလုံးလှန်နေရတာဝင်တိုက်သွားရတယ်လို့နှင်းယူဖြူပြောရင်လည်းမိခင်ဖြစ်သူရဲ့အနီးနားမှာတွားရတဲ့ဖိုးလာလေတားကောင်ရှာရင်ဈေးတက်ကိုရောက်လာခဲ့ဈေးဆိုတဲ့အတိုင်းလူတွေကရှုပ်ရှက်ခက်နေရကြဆွတ်တိုးလိုက်ရကမာလီတယောက်ကိုဝင်တိုက်မိသွားတယ်ဆရာမလေးသူတိုက်မိရဲ့သူမဆရာမလေးဖြစ်မယ်သူစိတ်ကအလွလွတင့်နေရဲ့ဆရာမလေးကိုငါတွေ့လိုက်တယ်သူဒီဈေးကိုလာသုံးတယ်ဆိုတော့အနိနာရွက်ကပဲဖြစ်ရမယ်။တစ်ချိန်လုံးငြိမ်သက်နေတဲ့သူနှလုံးသားမှာပြန်ပြီးလှုပ်ခက်လာတယ်။ဖိုလာကဘယ်ဘက်ရင်ကိုဖိရင်နဲ့ပြုံးနေတယ်။သူနေထိုင်တဲ့နေတော်ရဲရှိတဲဘော်ကိုရောက်တာနဲ့ဆီယမာလေးရဲ့မျက်နှာကိုပြန်မြင်ရမယ်။ဆီယမာလေးရဲ့သိချစ်တယ်ကွာ။သူ့ရဲ့မူလအစီအစဉ်ကိုမှိတ်ပြီးတော့ဆီယမာလေးကိုရှာဖို့တော့ဖွင့်တော်တယ်။ရွာစဉ်အနှံ့လှဲ့လျင်ရှာလိုက်ရ။ကုန်းစုချေးရွာဆိုတဲ့ရွာလေးကိုရောက်လာခဲ့။ဖိုလာလည်းပြင်းပြင်းစင်ဝှက်ပြီးတော့စီဝါရီတမန်တယောက်တွင်ရှုကရွာလေးကိုဝင်လာခဲ့။နှစ်မလေးဒီရွက်ကထွက်တဲ့ဘဲရီနဲ့တွေလိုချင်လို့အဲ့ဒါဒီရွက်ကဘသူစီမှာရနိုင်မလဲဗျ။အကူကအခုမှဒီနယ်ကိုရောက်ဖို့ပွဲစားတယ်နဲ့ဒီချိန်ကဘဲရီနဲ့တွေရွာကပွဲစားတွေဝယ်ပြီးတော့သူ့လောင်ထားကုန်ပြီရှင့်။အော်ဟုတ်လား။ဒါဆိုအကူလက်ပလာနဲ့လိုက်ပြန်ရတော့မှာပေါ့။ဒါမဲ့အကူအပြောကောင်းရင်တော့ဘဲနဲ့တွေမရောင်းသေးတဲ့အင်တန်ရှိသေးတယ်။အဲ့ဒီမှာတော်တော်ဝယ်ကြည့်ပေါ့စူးစမ်းကြည့်ရတာပေါ့ဗျာဘယ်အိမ်လဲညှို့မအောင်ဥက္ကိမောင်လို့မေးပြီးတွားလိုက်ပါဒီနေ့တကြောမှာဥက္ကိမောင်ကိုမသိရတူမရှိတလို့ရှားတယ်ရှင်သူ့အိမ်ကဒေလန်တိုင်းဆက်သွားပြီးရင်ညာဘက်ကိုချိုးလိုက်အဲ့ဒီမှာနှစ်ထပ်အိမ်ကြီးကိုတွေ့လိုက်မယ်အဲ့ဒါဥက္ကိမောင်ရဲ့အိမ်ပဲဖိုးလာလေအဲ့ဒီမင်းကလေးညွန်တဲ့အတိုင်းတွားလိုက်ရဥက္ကိမောင်ရဲ့အိမ်ရှိကိုစိတ်စိတ်မြန်ရောက်ရှိလိုက်ဥက္ကိမောင်လည်းဖိုးလာကိုကုံတဲ့ပွဲစားတယောက်ဖြစ်အထင်ရောက်သွားရကောင်းကောင်းမွန်မွန်ဆက်ဆံလေ။နှင်းယူဖြူလေဧည့်သည်ရောက်နေရာကြောင့်ဂျင်းနီဘက်ကိုပြင်ဆင်ပြီးယူလာပေးစဉ်ကုပစ်မှာထန်နေတဲ့လူကိုတွေ့လိုက်ရမှာလက်မကင်ထားတဲ့ဂျင်းနီဘန်ကြီးလွတ်ကျသွားတော့တယ်။ရှင်းရှင်းဖိုးလာရှင်းကလျုံမှာဖိုးလာပဲ။ဟင်ဆရာမလေးမော်ဆင်လာရဲ့ဖြစ်ပျက်ကြောင့်ဖိုးလာလေအံ့ဩမြင့်တဲ့သွားတော့တယ်။ရှင်းကျမကိုဒုက္ခပေးလို့မဝသေးလို့အဲ့အထီးလိုက်လာလားကိုဖိုးလာ။မဟုတ်ပါဘူးဆရာမလေး။ဘာမဟုတ်တာလဲ။ရှင်းပြန်တော့ကျမအိမ်ထဲကနေအခုချက်ချင်းထွက်သွားတော့တမိဒီကလေးကိုသိနေရလားတငယ်ချင်းအပေါ်ကောက်ကျင့်ရုံမှိုင်းအကောင်ဆိုတာသူ့ပဲအဖေဘာကွာဒီခွေတာကတော့ငါအိမ်ထိလိုက်လာပြီးတော့အနောက်ရှက်လာပေးရတာပေါ့ဟုတ်စားမဟုတ်ပါဘူးဆရာမလေးဘာမဟုတ်တာလဲမင်းကြောင့်ငါတမိလေးအလောက်ကနေထွက်ရတာကွာဒီခွေတာကတော့ကောင်းကောင်းပြောလို့မရဘူးဥက္ကိမစိတ်ဆိုးသွားပြီးအလားချိန်ထားတဲ့ငါတင်းအောင်သားကိုတအိမ်မှချွတ်ယူကခုတ်ဖို့တကယ်ကယ်လုပ်တယ်။မင်းငါအိမ်ကနေအခုချက်ချင်းထွက်သွားစမ်းကွာ။မဟုတ်ရင်ငါလူတက်မိလိမ့်မယ်။အချင်းနေမဟန်ထုတ်ပြီမလို့ဖိုးလာလေလာရလန်းတိုင်းပြန်လှည့်ခဲ့ရတယ်။ထိုင်းမဲ့ညရောက်တာနဲ့ကြာမလေးရှိအောင်အခန်းစီလာပြီးတော့တက်တက်စိတ်လာလာချောင်းကြည့်ညာကိုဘသူမှမသိ။အာမလိုက်ဘူးမလိုက်ဘူးသွားအမြဲတရားနေရဲ့ဦးခင်မောင်တို့ရဲ့မိသားစုဘဝလေးကအခုမှကံကြမ္မာဆိုးဝင်နေချေပြီ။နေယူဖြူမှာတပတ်အတွင်းတိတိတသာပြောင်းလဲပြီးအော်ဟစ်နေရှာတယ်။တစုံတယောက်ကသူ့မကိုအတင်းလာခေါ်တဲ့ဆိုကအိမ်ပေါ်မှာထွက်ပြေးရကြောင်းလိုက်ဆွေးရကလည်းအကျဉ်ချင်းအကုတ်မူကအကျဉ်နေအလွန်ဆိုးနေပြီဖြစ်တော့တိုင်တလုံးမှာကျိုးနေထုတ်ထားရတယ်။လူလဲလုံးဝမျက်ခြေဖြတ်လို့မရတဲ့အဆင်မိခင်ဖြစ်သူလဲမျက်ရည်တဆန်းဆန်းနေပြီ။လွတ်ငါလွတ်ပြီ။ငါခေါ်နေပြီ။ငါတော့မှရမှာ။အာပူတယ်ပူတယ်အာနေယူဖြူမှာအဟိရှင်နဲ့ရုံးကန်ခရရှာတယ်။ဥက္ကိမကတမီးလေးကိုကြည့်ရင်ဒီနေ့မှတဆစ်ဆစ်နှာကျင်ရတယ်။တဲပေါ်မှာဖိုးလာဟာအယိုးကောင်းပေါ်ကိုဖျောင်းနိုင်ထွန်းပြီးအဲ့ဒီအယိုးကောင်းရဲ့ရှေ့မှာထိုင်ကအယိုးတစ်ခုကိုမိမြိုင်နေတယ်။အဲ့ဒီအယိုးမှာတထွားတသာရှိပြီးတော့နင်းယူဖြူရဲ့အဝေးစားအသုံးဆောင်နဲ့ထွက်လုထားခြင်းဖြစ်တယ်။ဆရာမလေးနင်းငေါ့မုန်းရင်လေမုန်းပါစေတော့နင်းငေါ့စီမလာပဲနေလို့မရဘူးကွာ။လာစမ်းကောင်မနင်းကငေါ့စီလာခဲ့စမ်းဟေးအောင်ဖိုးလာကအယုံလေးကိုကန်ပြီးတော့မေးမြောင်လိုက်အုံခံပြီးမမ်းမုတ်လိုက်နဲ့အလုံရှုံနေရဲ့ဆရာမလေးမင်းကငါ့အတွက်အရက်အသုံးဝင်တာပဲမင်းကငါလိုအပ်နေတဲ့စ
ตมีเบฮะแต่เมื่อเนี่ยงาเชียร์ตัวสุดเป็นยาเส้นตับผู้ลูกอัดเด็กใส่ไปในชูเป็นไม่ยอมอาเปียกูเป็นมาบ้าฮ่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 าพูดละก็อายุเดียวลูกอ๋อยเนี่ยมองยี่แก่รู้เชียร์ที่เป็นเนี่ยเลยอัดเด็กเมื่อเช้ากงสุยชาลีกูชาวลากิลูดาซาปอริตาระหม้อเราสองเส้นตาเจเน่ลูดียากูในนิ้วจับพี่เด็กกงสุยชาที่กูชาวตาเน่พูดเดียวชาวลาบิลูเลโร่อ้าวกูนี่บ้างกูเอ พากูยังเปียกเนี่ยป่ะอ้าวป้าก็เสียใจเดียวป่ะที่ว่าก็ลูน่าเดียวกูได้ลากูไปเปียกนาราป่ะทายเมลูน่าก็จะส่งเดียวเหยียบเบี้ยวกาจ้าเพื่อจะสู้อ้าวป้ากูรู้ไม่เอาเพี้ยนเออะไรลูเลโร่อาจจะเสียชาบิโอกูไปรู้ชามละอ้าวป้ากาเล่ลูน่าเนี่ยเจ้าดูเนี่ยตีจ้วนเนี่ยดูแบบเข้าใจรับยาอาจจะเสียเรื่องกูเจ้าดูก็ขอลาไปเวทเถอะตัวก็เล็กแค่มาลาป่ะเทมบอกก็อ้าวป้าเหยียสกากูสุดก็จะได้ที่ก็อ้าวป้ากา เสียใจที่ทุเรศดารุจอยและแข็งปาลิเมกเวที่นี่เป็นลูนาโกจ้าของเกมาเพียมาที่นี่ก็ลาบินยาสุโรแต่พะลูปินยาสักแค่ไหนก็มาเรื่อยเสียเลยไม่เกวมองยี่แกก็อะไรอ่ะพ่อกูจีได้ยาเสียใจยังสงทารีในที่บ้านแม่ตีบีเพียงไรเดอ่ะพ่อเลยมองยี่แกกูจีบีก็อันเดสเซนเนก้าชัวเป็นกูจัดตัวเองเสียสุสวาพูดที่พี่ตุลุลงมาละเอ็งเลยลูกแต่เด็กสาวแกก็มาเลยจะรู้ลายกิสากายอ กูดูนาเกย์ซานีมาดูนายเกย์ซานิกะลงว่าสั่นเนี่ยเทมโบอาเชมิชิบุอันนี้ต้องจ้าสุเสียจะเป็นเนี่ยชาเลวินไลน์เนี่ยลูนายเอ็นชิบุชาวลาเกย์ใจเอ็นพี่เป็นคนเจ้ามากะแต่ยังได้สีอับบางดูสาวโจเน่มองยี่แกรู้กูมีนานเนี่ยแต่จู่อาการก็น่ากูเชื่อตัวบีแต่จู่อาการก็เชื่อลูเน่ทายเมย์จะกล่าวมามองยี่แกรู้น่ากูกำลังไหนจีเอ็นชิยาวตาเน่ลูนายเอ็ดแตงก็ไม่ใช่ตามแรงดังเอาล่ะ เอชิมังเอาลาคอนิจ้าบีแต่ไม่เลยไม่ชอบมาในรถเว้ยเมื่อตมีเลยแล้วก็เว้ยมาตัวเหตุทุนในบ้าบีเว้ยโจทย์ที่ถ่ายแล้วก็เว้ยมาปองเปก้าตัวเหตุสีจานีไม่เก็บเพียตัวก้าแต่ไม่เลยจีบอยู่เชิงเกวียนหาจานีน้องสมมาชงยังไงเนี่ยที่ถ่ายโจมาแพ้คะแนนเปียตัวเองโจเปียจานีเสียมาเลยมาท้องใจพี่เสนาบีแชมเปี้ยนกูจะห้องดูทรัพย์ไรแชมเปี้ยนชีตัวเยอะเสวยก้าแล้วก็เลวว่าตีเลย มองยี่แกเลยกำมาลีปีละกูมีอะไรจานเอ็มไม่อนาปารีอัตเตเน่ใช่ไรเจ้ที่เองก็เลยเป็นมาตอนลืมไม่เช้าไอ้แต่จ้าล่ะเน่ปีนี้ที่สนุกมาจังวันนี้เช้าตัวเองอนาคตลุดเอากาเลยกำมาลีกูมีลาบิโอแพนเซอร์ทลายใจตัวกูเอ็มว่าขอตัวไรตัวอย่างจ้าอย่างไม่ไม่เอาเองที่จะตุ้ดเตลิไม่เข้มยังใช่มองยี่แกเหยียดสกาจ้ารู้สึกมาอเมริกันเปลี่ยนใจไอ้น้องกำมาลีเอ็พากันก้า ตุลุสยาจะเป็นยาโกเอ็มบอกกูขอลาเกย์เอ็มบอกชาวตานีกำมาลีมากันนามันยังเป็นทรัพย์บุตรจูใจเป็นมาเมื่อต่อยาบุยังยังได้ทันหรือเซ่ตุลุจูพี่ไปได้จ้าจูพี่ไปยังตุลุทรัพย์ตัวเลยไม่เสียตุลุทรัพย์เรื่องไม่ใช่หรอบุมองยี่แกก็เปลี่ยวละจ้ากำมาลีกูที่ใช้จูกูพี่ไปได้จ้าเนี่ยทันหรือเซ่ลูน่าเนี่ยโดนเสด็จตุลุพี่ไปบ้าลูน่าก็พันเนตมีเลยเสด็จตุลุไม่เสียเอ้ยเฮ้ยเสด็จตุลุกูงั้นแหละเธอเอ็ดละ แต่ป่าเลยเสียแกเหตุสนิทตมีก็แต่กูเสียตะขินกูแต่ป่าเลยสนิทตมีกูยูซ่าน่าเชื่อใจลูสนิทตมีกูซีเวนใช่ไหมลูง่าเชื่อกูไม่ได้ไม่มีอย่างเล่าสาเหตุมองยี่แกไม่เปลี่ยนอะไรด่านเลยแต่เองน้องแต่ยังในเด็กเชิดตรงตัวบีสนิทตมีมาแต่เสียเสียตรงนี้ฮ่าฮ่าฮ่าก็ว่าจะเจริญบาละนะไม่รู้นะกังกูง่าชานี่ยากูรอง่าชิมาเสียเสียมีอย่างเล่าหนีบายอย่างละกว่าและสัตว์ตัวโต งานที่เนี่ยได้ไม่เบิกกว่าจะดูตาซาบีไม่ยอมตัวจะเนี่ยกังเบทวิเม่ไม่เอ็นจะสิมาอ้อมยิ้มเสียบุกว่าฮ่าฮ่าฮ่าที่เอพยอมมาจีเซมาเนี่ยกว่างาอาเชนลูไม่มีผู้เนี่ยกังมาเหอะผู้ไม่โดนทักการสลังกูอาศัยในว่าซ้ำไม่กังเพี้ยนเนี่ยบีกว่าไม่เล่าไหนเล่าได้เลยที่ดีการ์โรไม่กูกังกังส่งมาหมายจ้าไหมไม่กังเนี่ยแตงกูขับไปไม่สั่งแสงกว่ามองยี่แกเปลี่ยวเลยจ้าเนี่ยเมื่อตมีมากังเนี่ยแตงกูจะต้องส่งเลยอะ ตัวเช่นเช่นนี้ตัวเองงานเรื่องมามิ้งก็สิ่งแรกว่าซาบิเมฮิกาเอริพยอร์เป็นสักกูสวยพี่บีชาโกมิซานิโตเซงวะที่เล่าต่างซาเจมว่าจะเนี่ยเป็นเช่นเช่นไม่จับไปละสิ่งที่มิ้งก็น่าเชื่อมาละอันนี้ตมิ้งก็พลังประทุยอัตเตนพิวบีเปลี่ยนไปเลยแต่เสมาเจ้าเด็กผมก็บอกอย่าลืมอัศมาเลยตัวเจ้าเปล่าลืมแต่นี่เย็บบีมองยี่แกกูสาดทีเนี่ยฮะมิ้งอยากจะตรวจซาชิเจกังเมย์ถ้าจังเลยกูกังว่ามิ้งกูปอริตาระมอติโมช่วยเจกิระโบเจ้าเซ่
มิ้นเสนอตัวมิ้งก็น่าเชื่อเอามาละมิ้วตัวมิ้งมาจะไม่พีเป้เตียงเก่งก็เกิดเฉลี่ยและเดี๋ยวมาเสนอตัวแทนช่วยกันเลยพี่มาจีนี่ตัวมาเสบียงมาจีเยอะจีพี่อยู่ละถ้าสุดแล้วที่ก้าวย้ายทะเลเสียกว่าไม่อยากเลี้ยงมาตายลูกกันจะอยากไม่อยากเกิดอะไรดีเลยไม่เป็นอะไรส่วนงานมิ้งก็ลูกกันตายเป็นลูกเป็นไหมไม่ต้องภาษากาที่จะการทุลายเหตุยานอไม่เลวลูงานที่ว่าสุดที่กูชอบละละกว่าไม่อยากจะตัดมาเจียว ไปตัวมาพิมพ์มิมิมูเร่งาก้าก้องเนี่ยลงลงเลยอะเมนตาอัตตาเซย์ลงเก็บไปที่บ้านเจ้าเนี่ยแกอาเชยไม่ใช่บุมิเป็นยาส้มมาละไม่ส้มละเดี๋ยวส้มไหนกว่ามิจะตุลุลเอาไอ้ล่ะสุเลยมิจะบอกไปไอ้ลุยส้มไปมองยี่แกก้าไอ้ลุยเนี่ยผู้บอกกูสมาร์ทเชกูสวยลายไปอัตตาตัวไหนเด้ขณะมาเนี่ยผู้มาเวงเนี่ยพี่ตัวไปอาสุเลยอัตตาเนี่ยจีเนี่ยดูไม่ยอมอักขุงเลยตุลุลทลายทั่วดูตัวเองเฉยเฉยจ้าเนี่ย แล้วเลือดจะเสียตาโดนกูโดนเลยเปลี่ยนอันตรายแกมีกูเลยก็ตายเลยงามมากเท่าไหร่บีกูว่าสาบีไม่อยากตามแม่ดูเดียวไปไม่ตัวเลยตัวลุยสาบีเอ็มยูตมีมามองยี่แกสกากูจ้าร้านเลยไปอยู่เลี้ยจ้าเฮียแต่ตัวเลยตมีเลยเจ้ามาลีเอาไว้สาบีมาตัวเลยไปเจ้าเนี่ยไปเมย์แต่ยังก็รอจะขึ้นมาไม่ใช่หรอจีขนาดใจตัวเปลี่ยนตัวเดียวอะไรไหมที่ตาสาบีกูรอไม่ชอบพี่พี่อะไรกูเชื่อไม่อะไรปะ ตัวเดียวชีสูบิโอกำมือคู่ตัวเล็กไปเลยปะดูใจสูเลยเสียมาลีเปลี่ยนนี่กังตัวราจาเหมือนตานี่จาราจาเสียเลยอยู่ในเอาเธอตัวราโกเป็นตีลายจ้าจีโอ้มาขอไปหลายไม่ได้แม้เปลี่ยนนี่เอเดบีตอนที่โดนเสียมาชีเจลีตลงกาไม่ดูมีมีหลังจากนี้ไอ้เด้งเอเจมารอเป็นนี่ชอบกันเนี่ยลูกเดียวกาไอ้เจ้าลีกันบิโอตีส่งนี่อากูหลังนี้เรียนมีมาจ้าปะแต่ชอบไปดูมาไม่ตีไหนตัวจี ประเดี๋ยวมีอาชีพอุตสาหกรรมเกษตรสายตุ้งคงชีตาไทยมองยี่แกนี้บริตารามังพูลาสเรจลันลิการ์ดจะมาเรียนปีบาบีน่าเสียนปีเกเรบริตารามังพูลาสเรจ